ຍາຍສົມລາວຮູ້ຍິນບໍ່ເນາະ? ຮູ້ຍິນບໍ່? ສອງຄົນຜູ້ໃດຊິຮູ້ຍິນກວ່າກັນ ຫຼືພໍປານກັນບໍ່? ຍາຍສົມຊິໄຄກວ່າ. ໄຄກໍຊ່າງເດີ ຢູ່ໃນໜານຜັກພຸ້ນ. ພຸ້ນ ຢູ່ໃນເຫງົ້າຜັກ ໃນຫຍັງ ເປັນນ້ຳໄຮແດງໆ ນ້ອຍໆ ຢູ່ໃນຈັ່ງຊັ້ນ. ຍິນຢູ່ ແຕ່ວ່າລາວຫັ້ນບໍ່ນ້ອມຈິດຕາມປານໃດ. ກໍດີຢູ່ເລື່ອງໜຶ່ງ ລາວກໍສັ່ງສົມໄປຢ່າງໜຶ່ງຂອງລາວນັ້ນແຫຼະ. ອີກພຸ້ນລະ ຫຼາຍອະສົງໄຂ ວ່າລາວຊິໄດ້ ຈັ່ງຊັ້ນ. ຄຳວ່າອະນິດຈາວັດຕະສັງຂາລານະ ວັດຕະ ຄືວັດຕະສົງສານ ເຂົາເຈົ້າແປວ່າສັງຂານທັງຫຼາຍມີທ່ຽງໜໍ ມັນກໍຖືກຢູ່ຢ່າງໜຶ່ງ ແຕ່ວ່າມັນບໍ່ຕົງກັບຄຳວ່າວັດຕະ. ວັດຕະສົງສານທັງຫຼາຍນີ້ ວັດຕະທັງຫຼາຍນີ້ ເປັນຂອງບໍ່ທ່ຽງ ກໍເກີດຂຶ້ນແລ້ວຍ່ອມດັບໄປ. ຄວາມເຂົ້າໄປສະຫງົບລະງັບດັບສັງຂານ ເປັນສຸກຢ່າງຍິ່ງ. ເຮົາຈັບເອົາປະເດັນມັນເລີຍ. ຍາມໃດກໍຕາມທີ່ເຮົາຮູ້ເທົ່າທັນຄວາມຄິດ, ຄິດເລື່ອງດີກໍຕາມ, ເລື່ອງຮ້າຍກໍຕາມ, ແຕ່ເຮົາດັບຄວາມຄິດອັນໃດ, ບໍ່ໃຫ້ມັນເກີດຄວາມຮູ້ສຶກໃນຄວາມພໍໃຈ ຫຼື ບໍ່ພໍໃຈກໍຕາມໄດ້, ແຄ່ນັ້ນແຫຼະ, ດັບລະ. ກໍເລີຍກາຍເປັນວ່າດັບວັດຕະສົງສານ ອັນເປັນທາງເກີດຂອງເຈົ້າຂອງນັ້ນເອງ. ຄົນເຮົາເກີດເພາະວ່າຄວາມຄິດທີ່ມີຄວາມຮູ້ສຶກເຂົ້າໄປຍຶດໝັ້ນຖືໝັ້ນໃນຕົວດຽວ ກໍຄືຄວາມຍິນດີພໍໃຈ. ຄວາມຍິນດີພໍໃຈທັງນັ້ນແຫຼະ ທີ່ເຮັດໃຫ້ເຮົາວຽນວ່າຍຕາຍເກີດໄປໃນວັດຕະສົງສານອັນນີ້ ວຽນໄປໝູນມາໝູນມາ ວຽນໄປຢູ່ໃນນີ້ ສູງຕ່ຳຢູ່ພໍສ່ຳນີ້. ຖ້າເຮົາເຂົ້າໄປລະງັບດັບຄວາມຄິດຂອງເຮົາໄດ້ ດັບຄວາມຄິດ ຮູ້ເທົ່າທັນຄວາມຄິດ ໃນສິ່ງທີ່ເຮົາຄິດ ຄິດເລື່ອງໃດກໍຕາມ ຖ້າມັນຊິເກີດອາລົມໃນຄວາມພໍໃຈ ຫຼື ບໍ່ພໍໃຈກໍຕາມ ພະຍາຍາມຢຸດມັນ. ແຄ່ເຮົາວ່າມຶງຊິຢຸດໄປຫຍັງ? ອັນນີ້ແຫຼະທີ່ເຮັດໃຫ້ມຶງເກີດວຽນວ່າຍໄປໃນວັດຕະສົງສານທັງຫຼາຍ. ມັນຢຸດລະ ມັນຢຸດອີ່ຫຼີນັ້ນແຫຼະ. ແຕ່ວ່າເຮົາຊິເຄີຍສັງເກດເຈົ້າຂອງບໍ່ທັນ? ຄິດໄປຫຍັງໜໍນີ້ ສ່ຳນີ້ກໍຢຸດແລ້ວນະ. ແຕ່ວ່າທຳມະດາຕາມທຳມະຊາດ ຄວາມຄິດນີ້ຍ່ອມເກີດຂຶ້ນຢູ່ເລີຍ. ແຕ່ວ່າຂໍໃຫ້ຮູ້ເທົ່າທັນໃນສິ່ງທີ່ເຮົາຄິດ, ສິ່ງທີ່ຄິດນັ້ນ ຖ້າຜູ້ບໍ່ໄດ້ອົບຮົມພາວະນານັ້ນນະ ມັນກໍຄິດໄປເບິດນັ້ນແຫຼະ. ສ່ວນມາກກໍຄືຄວາມບໍ່ດີ. ແຕ່ວ່າຖ້າເຮົາມີມາເຖິງຂັ້ນນີ້ແລ້ວ ສາມາດທີ່ເຂົ້າເຖິງຄຳວ່າປັນຍາ, ປັນຍາຄືຄວາມລອບຮູ້, ລອບຮູ້ໃນຄວາມເກີດ, ລອບຮູ້ໃນສາເຫດແຫ່ງຄວາມເກີດ ກໍຄືວ່າຄວາມຄິດນີ້ແຫຼະ. ມັນຊິຄິດໄປຫຍັງ? ມັນເຊົາແລ້ວເດ້. ແຕ່ວ່າຖ້າມັນຄິດ ຂໍໃຫ້ຄິດແບບຮູ້ທັນ, ຄິດໃນສິ່ງທີ່ວ່າບໍ່ປາດຖະໜາອີ່ຫຍັງອີກ, ຄິດໃນຄວາມບໍ່ຢາກເປັນຫຍັງ, ຄິດໃນການທຳດີຈັ່ງຊີ້ ເຮົາກໍບໍ່ໄດ້ທຳດີເພື່ອຊິເປັນຫຍັງ, ເພາະການທຳດີເພື່ອມັນເປັນສິ່ງດີ, ທຳເພື່ອເປັນຄະຕິຕົວຢ່າງໃຫ້ອະນຸຊົນລຸ້ນຫຼັງ. ເຮົາຄິດໄປສ່ຳນີ້, ທຳດີດ້ວຍຄວາມບໍ່ຢາກເປັນຫຍັງ. ເອົ້າ ໄປຫາແມ່ມຶງຫວາ ພຸ້ນແມ່ກໍເລີຍ. ລືມກິນອັນນັ້ນ ໝາກສົ້ມ. ພະຍາຍາມຮູ້ເທົ່າທັນຄວາມຄິດ, ຄວາມຄິດໃດກໍຕາມ ບໍ່ວ່າດີ ບໍ່ວ່າຮ້າຍ ດັບໃຫ້ມັນໄດ້. ຄຳວ່າດັບນີ້ ມັນເປັນແທນຄຳເວົ້າຂອງຄວາມທີ່ບໍ່ມີຄວາມຮູ້ສຶກໃນຄວາມພໍໃຈ ຫຼື ບໍ່ພໍໃຈກໍຕາມ. ຄິດອັນໃດກໍຕາມ ຢ່າໄປມີຄວາມຮູ້ສຶກໃນຄວາມພໍໃຈ ຫຼື ບໍ່ພໍໃຈ ສອງຢ່າງນັ້ນແຫຼະ. ນັ້ນລະເອີ້ນວ່າຄວາມເຂົ້າໄປລະງັບດັບສັງຂານ. ສັງຂານຄືຄວາມຄິດປຸງແຕ່ງ. ເຮົາເອົາຈິດຕະສັງຂານ ເພາະວ່າເຮົາຊິດັບຄວາມເກີດ ກໍຕ້ອງດັບຄວາມຄິດນັ້ນເອງ. ຖ້າວ່າສັງຂານກໍຫຼາຍໂພດ. ແລ້ວກໍກາຍສັງຂານ ວະຈີສັງຂານ ມະໂນສັງຂານ ວັດຕະສົງສານ ວັດຕະສັງຂານ ແມ່ນເບິດໂລດ. ວັດຕະສັງຂານ ເຮົາກໍເຄີຍຫົວກໍຍິນເນາະ ທີ່ຈິງເພິ່ນວ່າມາຕະຫຼອດເລີຍ ກໍອະນິດຈາວັດຕະສັງຂາລານັ້ນເດ້ ກໍວັດຕະສັງຂານເພິ່ນໃດເນາະ. ຜູ້ໃດຊິໄປເອົາຜ້າໜ້າສົບຄົນຕາຍກໍວ່າຄຳນີ້ເດ້ລະ ອະນິດຈາວັດຕະສັງຂາລາ. ມີແຕ່ວ່າບໍ່ມີຜູ້ນຳເຂົ້າມາແປໂຕນີ້ ວັດຕະສັງຂານເລີຍ ອະນິດຈາວັດຕະສັງຂາລາ ແມ່ນບໍ່ຊັ້ນ? ສັງຂານແປວ່າຫຍັງ? ຖ້າບໍ່ແປວ່າປຸງແຕ່ງ ຄວາມປຸງແຕ່ງຂອງວັດຕະສົງສານອັນນີ້ ຖ້າຜູ້ໃດບໍ່ຢາກວຽນວ່າຍຕາຍເກີດໃນວັດຕະສົງສານອັນຫາຄວາມທ່ຽງແທ້ແນ່ນອນໄມ່ໄດ້ ຈົ່ງເຂົ້າໄປສະຫງົບລະງັບດັບຈິດຕະສັງຂານ ຄືຄວາມຄິດຂອງເຈົ້າຂອງເສຍເຖີດ. ນີ້ ຮູ້ເທົ່າທັນມັນໃນຄວາມຄິດຕົວນີ້ເອງ. ຖ້າຮູ້ທັນມັນແລ້ວ ມັນບໍ່ເກີດຄວາມຮູ້ສຶກ ແລະ ອາລົມຕ່າງໆ ໃນຄວາມພໍໃຈ ແລະ ໄມ່ພໍໃຈ ມັນກໍຢຸດຢູ່ແຄ່ນີ້ເອງ. ເຂົ້າໃຈບໍ່ ຍາຍທອງຫວດ? ເຮັດໃຫ້ມັນທັນເດີ ວ່າຊັ້ນເຈົ້າມາເກີດອີກເດ້. ສັ່ງສົມໄປເລື້ອຍໆ ຄືວ່ານັ້ນແຫຼະ. ຍາມໃດເຮົາຮູ້ທັນ ສັງເກດເຈົ້າຂອງດີໆ ສັງເກດວິທີວາງຂອງເຈົ້າຂອງເອງນັ້ນແຫຼະ ມັນຢູ່ໃນກາຍໃນໃຈຂອງເຈົ້າຂອງເອງນັ້ນແຫຼະ ໃນທຳມະທັງເບິດນະ. ຍາມໃດເຮົາຮູ້ທັນ ແລ້ວກໍຈັ່ງຄ່ອຍມາປຽບທຽບ ມື້ໃດຮູ້ທັນແລ້ວບໍ່ເກີດຄວາມຮູ້ສຶກໃນຄວາມພໍໃຈ ຫຼື ບໍ່ພໍໃຈກໍຕາມ ເນຍ ພະຍາຍາມຄົ້ນຫາເຈົ້າຂອງ ໃນໂຕເຈົ້າຂອງເອງ. ໂອ້ ອັນນີ້ນີ້ເອງ ເນຍ ຈັບເອົາໂຕນີ້ມາເປັນຫຼັກຍຶດໄວ້ ເພື່ອຊິດັບຄວາມຄິດຂອງເຈົ້າຂອງໃຫ້ມັນໄດ້. ບໍ່ຕ້ອງໄປສັງເກດໃຜ ມັນຢູ່ໃນກາຍໃນໃຈຂອງເຮົານີ້ເອງ. ກາຍນີ້ເປັນອັນວ່າມັນຕັດຖິ້ມບໍ່ແຫ້ງລະ ບໍ່ມີຄວາມລັງເລສົງໄສໃດໆທັງສິ້ນໃນຄຳວ່າກາຍ ກາຍສັງຂານ. ແຕ່ຈະເວົ້າເລື່ອງກາຍສັງຂານ ປະກອບປຸງແຕ່ງຫຼາຍຢ່າງພຸ້ນແລ້ວ ຕັ້ງແຕ່ອາການ 32 ມັ້ງ ອອກມາແລ້ວກໍ 42 ມັ້ງ ເປັນທາດມັ້ງ ເປັນຊີວິດອັນໜຶ່ງມັ້ງ ເປັນອິນຊີອັນໜຶ່ງມັ້ງ ໂອ້ຍ ຕ້ອງອາໄສອາຫານຮູບມັ້ງ ຮູບອາຫານມັ້ງ ເປັນຍິງມັ້ງ ເປັນຊາຍມັ້ງ ມາກເກີນປັນຍາພວກເຮົາທີ່ຮັບໄດ້. ຍິ່ງເວົ້າໄປຫຼາຍ ຍາຍຄຳໃດຍິ່ງບໍ່ເຂົ້າໃຈຫຍັງເນາະ. ທັງເວົ້າໄປຫຼາຍ ທັງສັບສົນ. ມັນເປັນຄວາມລະອຽດລະອໍ ເລິກໆເຂົ້າໄປ ຮັບເອົາເທົ່າທີ່ເຈົ້າຂອງຮັບໄດ້ນັ້ນແຫຼະ. ແຕ່ເຮົາຢາກລະງັບດັບວັດຕະສົງສານທີ່ເຮັດໃຫ້ເຮົາວຽນວ່າຍຕາຍເກີດໃນວັດຕະສົງສານນີ້ ກໍບໍ່ທ່ຽງແທ້ແນ່ນອນຈັກຢ່າງ. ວ່າຊິເກີດແລ້ວຊິບໍ່ຕາຍແລ້ວກໍບໍ່ແມ່ນ ນັ້ນ ຕາຍແລ້ວຊິບໍ່ເກີດກໍບໍ່ແມ່ນ ເພາະວ່າເຮົາບໍ່ຮູ້ເທົ່າທັນຄວາມຄິດ. ນີ້ເວົ້າເອົາງ່າຍໆຄັກໆນີ້ເດີ ຢ່າໄປສົງໄສ. ພວກເຈົ້າທຸກ ທຸກເພາະວ່າຫຍັງນີ້ ເອົາມາທຽບເອົາ. ທຸກເພາະວ່າເຮົາຄິດ ຄິດຫາຜູ້ຊັງເບິ່ງດູ ເອົ້າ ເຂົາບໍ່ວ່າທຸກ ແມ່ນບໍ່ລະ? ທຸກບໍ່ເອົາ ຖ້າຄິດຫາຜູ້ຊັງ ນັ້ນ ທຸກເພາະວ່າຫຍັງ? ຄັນບໍ່ເປັນຄວາມຄິດ ເກີດຄວາມຮູ້ສຶກບໍ່? ເວລາຄິດຫາຜູ້ເປັນຕາຊັງ ເກີດຄວາມຮູ້ສຶກ ຢາກໃຫ້ມັນຊິບຫາຍວາຍປ່ວງ ແຕ່ວ່າບໍ່ໄດ້ຮູ້ເຈົ້າຂອງທຸກ ທີ່ຈິງທຸກ. ແລ້ວເລີຍນັ້ນໄປອີກ ຖ້າຕາຍໃນອາລົມນັ້ນກໍໄປນະລົກ ທີ່ຢາກຂ້າເຂົານັ້ນນະ ທີ່ຢາກທຳລາຍເຂົານັ້ນນະ. ບາດນີ້ສຸກເພາະຄວາມຄິດເດ້ ຄິດຫາຜູ້ເຮົາຮັກດູບາດນີ້ເນາະ. ຄືວ່າມື້ມັນໄປຮັບປະລິນຍາຈັ່ງຊີ້ນະ ດີໃຈບໍ່ລະ? ເນຍ ກໍວ່າສຸກເນາະ ແນ່ ເກີດຄືເກົ່າເດ້. ລັດເອົາມັນໝ່ອງນີ້ໂລດ ສະມາທິມັນມີຢູ່ແລ້ວລະ ແຕ່ລະຄົນນັ້ນນະ ບໍ່ຫາແຕ່ມີມາກ ຄວາມຕັ້ງໃຈເດ້ ຄຳວ່າສະມາທິ ຄວາມຕັ້ງໃຈ ເອີ້ນສະມາທິ ຕັ້ງໃຈໝັ້ນຄົງ ຕັ້ງໃຈວ່າຊິມາລະກິເລດຕັນຫາຂອງເຈົ້າຂອງນັ້ນແຫຼະ ຄວາມຕັ້ງໃຈ ຄຳວ່າສະມາທິ ຄືຄົນຕັ້ງໃຈຍິງນົກ ມັນກໍເລັງເຂົ້າເອງໂລດ ບໍ່ເຫັນແຕ່ວ່າມັນໄປຝຶກຫຍັງເນາະ ປືນມາມັນກໍເລັງເຂົ້າໂລດ ນັ້ນສະມາທິຈົດຈ່ອ ຈຸດໝາຍມັນຢູ່ຫັ້ນ ຍິງ ສ່ວນການພັກຈິດກໍຄືການເຂົ້າຊານ ເພັ່ງຢູ່ໃນອາລົມດຽວ ຄືເພັ່ງລົມຫາຍໃຈ ຫຼື ກັບປະກອບດ້ວຍຄຳພາວະນາເທົ່ານັ້ນເອງ. ສະຫງົບມັ້ງ ບໍ່ສະຫງົບມັ້ງ ສະຫງົບນ້ອຍໆກໍຕາມ ສາມາດນຳມາພິຈາລະນາໄດ້ເບິດ. ບໍ່ຕ້ອງໄປເອົາມາກແບບດັບເພິບ ຄືເຂົາເຈົ້າວ່າ ອັນນັ້ນເຂົາເຈົ້າຝຶກມານານ. ເຮົານີ້ເອົາຕາມທີ່ເຮົາເຮັດໄດ້ ພໍເຂົ້າໃຈງ່າຍ. ຖ້າເຮົາຢາກດັບວັດຕະສົງສານ ອັນຫາປະມານບໍ່ໄດ້ ແລ້ວກໍວັດຕະສົງສານນີ້ ເປັນຄວາມປຸງແຕ່ງທີ່ເກີດຂຶ້ນຈາກເຮົາເອງນະ ປຸງແຕ່ງທີ່ເກີດຂຶ້ນຈາກເຮົາເອງເດ້ ເຮົາຈຶ່ງມາເກີດວຽນວ່າຍໃນວັດຕະສົງສານອັນນີ້ເນາະ. ກິເລດວັດມັ້ງ ກຳມະວັດມັ້ງ ວິບາກວັດມັ້ງ ກໍເອີ້ນວ່າວັດຕະສົງສານ. ນີ້ແຫຼະ ປະລິວັດສາມ ຄວາມວຽນວ່າຍໃນກິເລດວັດ ນັ້ນແຫຼະ ໃຫ້ທຸກຄົນທຳຄວາມເຂົ້າໃຈວ່າ ຖ້າເຮົາຮູ້ເທົ່າທັນຄວາມຄິດໄດ້ ຄິດຫຍັງກໍຊ່າງ ຢຸດມັນ ມັນກໍຢຸດຂອງມັນເອງ. ຄວາມຮູ້ສຶກມັນບໍ່ສືບຕໍ່ ມັນບໍ່ສືບຕໍ່ເຂົ້າມາໃຫ້ເກີດອາລົມ. ອາລົມກັບວິນຍານອັນດຽວກັນ. ຢ່າໄປເຂົ້າໃຈວ່າວິນຍານເປັນຜີເດ້ ພະຍາສິນ. ເຈົ້າເຂົ້າໃຈວ່າວິນຍານນັ້ນເປັນຜີບໍ່? ວິນຍານຄືວິນຍານ ຄືການຮັບຮູ້ຄວາມຮູ້ສຶກຂອງເຈົ້າຂອງເອງ. ນີ້ເຮົາພູດເຖິງເລື່ອງປະລະມັດແລ້ວ ເຮົາບໍ່ໄດ້ພູດເຖິງຕົວໄປ. ເຮົາພູດເຖິງວິນຍານເຈົ້າຂອງເອງ ຄືຄວາມຮູ້ສຶກ ການຮັບຮູ້ຄວາມຮູ້ສຶກໃນສຸກໃນທຸກ ໃນມີສຸກໃນທຸກນັ້ນເອີ້ນວິນຍານ. ວິນຍານໃນຂອງພະພຸດທະເຈົ້າ ເພິ່ນວ່າວິນຍານຕາ ນີ້ຄືຄວາມຈຳ ແນ່ ວິນຍານຫູກໍຈຳສຽງ ວິນຍານຈະມູກ ວິນຍານລີ້ນ ວິນຍານກາຍ ວິນຍານໃຈ. ບັດນີ້ມາລວມລົງວິນຍານໃຈນີ້ ຄືຄວາມຮູ້ສຶກໃນສຸກໃນທຸກນະ ໃນສຸກໃນທຸກນັ້ນເອງ ເລີຍເອີ້ນວ່າວິນຍານໃຈ. ເກີດຈາກຄວາມຄິດທັງເບິດ ຈັ່ງມາລວມລົງເກີດເປັນຄວາມຮູ້ສຶກທາງໃຈໃນຄວາມພໍໃຈກັບໄມ່ພໍໃຈ ສອງຢ່າງນັ້ນແຫຼະ. ຕາເຫັນມັນກໍຄິດເຂົ້າມາປັບໂລດ ຄິດເຫັນຜູ້ເປັນຕາຮັກກໍຮັກ ນີ້ເກີດຄວາມຮູ້ສຶກວ່າເປັນຕາໜ້າຮັກພໍໃຈ ແມ່ນບໍ່? ຜູ້ເປັນຕາຊັງກໍເກີດຄວາມເປັນຕາຊັງ ຄືບໍ່ພໍໃຈໂລດ. ເຂົາຍ່າງຢູ່ຊື່ໆ ມັນກໍຄິດຂຶ້ນມາ ໂອ້ຍ ກວນຕີນເນາະ ເຫັນບໍ່ລະ? ຈັ່ງຊັ້ນກໍ ນີ້ຄືບໍ່ພໍໃຈແນ່ ໄປເກີດເອົາເດ້ນັ້ນ. ຖ້າເຮົາຮູ້ເທົ່າທັນໃນຄວາມຄິດຕົວນີ້ໄດ້ ມັນກໍດັບລະ ດັບເບິດໃນວັດຕະສົງສານ ທີ່ໃນການວຽນວ່າຍຕາຍເກີດ ວັດຕະສັງຂານນີ້ແຫຼະ. ວັດຕະອັນນີ້ມີແຕ່ຄວາມປຸງຄວາມແຕ່ງທັງເບິດນັ້ນແຫຼະ ໝູນວົນໂດຍຄວາມປຸງຄວາມແຕ່ງທັງເບິດແຫຼະ. ມີກິເລດວັດມັ້ງ ກຳມະວັດມັ້ງ ວິບາກວັດມັ້ງ. ກິເລດວັດຄືກອງຄວາມຢາກຂອງເຮົາເອງເນາະ. ກຳມະວັດກໍຄືການກະທຳຂອງເຮົາເອງ ບໍ່ວ່າດ້ວຍກາຍ ວາຈາ ໃຈ. ວິບາກວັດຄືຜົນຂອງການກະທຳຂອງເຮົາເອງ. ນີ້ວັດຕະ ວັດສາມ ວຽນໄປວຽນມາ ເລີຍເອີ້ນວ່າປະລິວັດ ໝູນຢູ່ພ້ອມຈັ່ງຊີ້ ເອີ້ນວ່າວັດຕະສັງຂານ ປະກອບດ້ວຍຄວາມປຸງແຕ່ງເບິດລະ ໃນວັດຕະສັງຂານອັນນີ້ ທີ່ເຮັດໃຫ້ເຮົາວຽນວ່າຍຕາຍເກີດ ກໍອາໄສຈິດຕະສັງຂານ ຄວາມຄິດນັ້ນເອງ ຄວາມຄິດປຸງແຕ່ງເລື່ອງນັ້ນເລື່ອງນີ້ ຈົນວ່າເກີດເປັນອາລົມ ອາລົມກໍຄືຄວາມສຸກ ແລະ ຄວາມທຸກນັ້ນເອງ. ເວົ້າງ່າຍໆວ່າສຸກກັບທຸກມັ້ງ ເວົ້າວ່າຍິນດີພໍໃຈກັບໄມ່ພໍໃຈມັ້ງ ນີ້ກໍສຸກກັບທຸກຄືເກົ່າແຫຼະ. ເພື່ອໃຫ້ເກີດຄວາມເຫັນຕາມຄວາມເຂົ້າໃຈຂອງແຕ່ລະຄົນ. ສັບນີ້ອາດຈະເຂົ້າໃຈກັບຄົນຜູ້ນີ້ ສັບນີ້ອາດຈະເຂົ້າໃຈກັບບຸກຄົນຜູ້ນັ້ນ ເຮົາຄິດເອົາເອງ. ຖ້າເຮົາເຂົ້າໄປລະງັບດັບຄວາມຄິດຕົວນີ້ໄດ້ ຄວາມຮູ້ສຶກຕ່າງໆທີ່ເກີດຄວາມເພິ່ງພໍໃຈມັນກໍຫາຍໄປ ຫາຍໄປ ຄືມັນບໍ່ຮູ້ເມື່ອນຳເຂົ້າມາຄິດ ຈັ່ງທີ່ທຽບນັ້ນແຫຼະ. ເຮົາກໍເຄີຍນັ່ງລົດແລ່ນໄປນີ້ ເຫັນເບິດລະ ຕົ້ນໄຟຟ້າ ເສົາໄຟຟ້າ ຕົ້ນໄມ້ຕົ້ນໄລ່ ບຸກຄົນຜູ້ນີ້ຜູ້ນັ້ນຢູ່ຕາມໄຫຼ່ທາງເຫັນ ແຕ່ວ່າເຮົາບໍ່ນຳສິ່ງທີ່ເຮົາເຫັນເຂົ້າມາຄິດ ໄດ້ຍິນ ແລ້ວເຮົາກໍບໍ່ນຳສິ່ງທີ່ເຮົາໄດ້ຍິນເຂົ້າມາຄິດ ແມ່ນບໍ່? ຕາ ຫູ ຈະມູກ ໄດ້ກິ່ນນັ້ນໄດ້ກິ່ນນີ້ ແລ້ວບໍ່ນຳເຂົ້າມາຄິດ ມັນກໍຈົບແລ້ວ. ລີ້ນ ກາຍ ເນີ້ຍ ຖ້າບໍ່ນຳເຂົ້າມາຄິດ ມັນກໍຈົບເບິດແລ້ວ. ດັບວິນຍານແລ້ວ ດັບຄວາມຮູ້ສຶກໃນການຮັບຮູ້ທັງພໍໃຈ ຫຼື ໄມ່ພໍໃຈນັ້ນເອງ. ຄິດພິຈາລະນາເບິ່ງຄັກໆເດີ. ໄດ້ເຕືອນເຂົ້າໃຈບໍ່? ງ່າຍຢູ່ດອກ. ນັ່ງໃກ້ກັນມັນຊຶມໃສ່ກັນເດ້. ໂພ ໂພນຫີນເດ້ນັ້ນນະ ຂ້າງໆກັນນັ້ນ ຊຶງລຶງ ກຶງຟຶງ ກຶງປຶງຢູ່ ຈັກຊິວ່າຈັ່ງໃດ ເວົ້າອີ່ຫຍັງກະຈອກ ເຂົາຊິຄຽດຢ່າງດຽວ ຈັກຍາມໃດຊິໄປຜູກຄໍຕາຍຈັກເທື່ອດອກ ຈັ່ງບໍ່ໄດ້ເວົ້າ ມັນເຫັນນີ້ແຫຼະເນາະ. ຊຶມໃສ່ກັນຢູ່ບໍ່? ຄຽດມາກໍອອຍເອົາກັນເນາະ. ອຸ້ຍ ອອຍເອົາເຮັດຫຍັງ? ເອົາສາຍພານເບິ່ງຫຍັງມັນຈັ່ງໝັ້ນ ເອົາສາຍພານ ແລ້ວກໍບອກຂຶ້ນຕົ້ນໄມ້ໃຫຍ່ໆເດ້ ມັນຈະໄປຂຶ້ນຕົ້ນນ້ອຍມັນຫັກ. ຕ້ອງຮູ້ຕ້ອງເຫັນດ້ວຍຕົວເອງ ຍັງບໍ່ອອຍເລີຍເດ້. ນັ້ນນະ ຮູ້ບໍ່ເທົ່າທັນ ເຫັນບໍ່? ຈອກແຕ່ຄຽດ ບໍ່ພໍໃຈນະ. ຖ້າຕາຍຕອນຄຽດໄປ ຕອນນັ້ນ ໂອ້ຍ ລົງອະເວຈີພຸ້ນ ໜັກກວ່າເກົ່າອີກເນາະ ແມ່ນບໍ່? ໄລຍະເທົ່າໃດ? ແມ່ນກໍວ່າແມ່ນໂລດ ເປັນຫຍັງ? ສູນຫຶດໆຂຶ້ນ ເທິງຄັບແຄ້ນໃຈ ເທິງນ້ອຍໃຈ ເທິງບໍ່ພໍໃຈ ເທິງທວງບຸນຄຸນ ອຸດສ່າເຮັດນຳນັ້ນນັ້ນນີ້ ແລ່ນນຳໄປໃສກໍໄປເບິດ ນະ. ບັດນີ້ກໍວ່າມີຄົນຟ້ອງເດ້ນີ້ ບໍ່ມີໃຜຟ້ອງຂ້ອຍດອກ ຂ້ອຍບໍ່ອາໄສໃຜມາຟ້ອງຂ້ອຍດອກ. ເທວະດາເຂົາມາວ່າ ມາເວົ້າເລື່ອງນັ້ນເລື່ອງນີ້ ວ່າໜີໆ ກູຈັກເອົາເອງຢູ່ ຂ້ອຍກໍຍັງວ່າເບິ່ງ ຂະໜາດນັ້ນເດ້ຂ້ອຍ ປານວ່າກູບໍ່ຈັກຫຼາຍ ໜີໆ ມັນເປັນຊັ້ນ ຂະໜາດນັ້ນ ແລະ ຢາກໃຫ້ໄດ້ດີຫຼາຍ ເລີຍຊິລົງນະລົກ ລົງນະລົກຍ້ອນຢາກໃຫ້ຄົນໄດ້ດີ ລົງກໍຊ່າງເດ້ ຂ້ອຍເລືອກໄດ້ເບິດຊຸໝ່ອງກໍແລ້ວກັນນາ ມັນຂຶ້ນຢູ່ກັບເຈົ້າຂອງເອງນີ້. ຖ້າຊິເວົ້າແລ້ວ ຄົນມີບຸນສະຢ່າງນີ້ ມັນສາມາດເລືອກໄດ້ ຊິໄປເກີດຢູ່ໃສກໍໄດ້ ເລືອກໄດ້ເລີຍ ໄປເກີດເປັນຄົນດຽວນີ້ ຈາກຄົນໄປສູ່ຄົນດຽວນີ້ກໍໄດ້ ສະຫວັນຊັ້ນນັ້ນຊັ້ນນັ້ນ ພົມມະໂລກຊັ້ນນັ້ນຊັ້ນນັ້ນ ໄດ້ເບິດ ເປັນຈັ່ງຊັ້ນ ສຳລັບຄົນມີບຸນເດ້ ມັນເລືອກໄດ້ແລ້ວ ນີ້ມັນ ເຂົາຝຶກສະມາທິ ເຂົາເຫັນນັ້ນນີ້ໄດ້ ເຂົາກຳນົດໄປຕາມທີ່ເປັນທີ່ໄປໄດ້ ກຳນົດທີ່ໄປໄດ້. ອັນນີ້ຢາກໃຫ້ຂຶ້ນນະລົກກໍຍັງບໍ່ ກຳນົດບໍ່ທັນໄດ້ຂຶ້ນຢູ່ ມີແຕ່ຊິກຳນົດລົງຢ່າງດຽວ ຈອບແຕ່ຄຽດກັບຈັບຜິດ ແມ່ນບໍ່? ມີເທົ່ານັ້ນໜຶ່ງເດ້ ຄົນທາງນີ້ ຢູ່ແຕ່ງຶດແຕ່ງຶດ ແຕ່ຄົນມາຝຶກຫັດປະຕິບັດທຳນັ້ນ ມາແຕ່ທາງນັ້ນທາງນີ້ ຈອບແຕ່ວ່ານັ້ນເມຍມັນເດ້ຫັ້ນນະ ເນາະ ເບິ່ງຫັ້ນ ມາເມຍມັນເດ້ຫັ້ນ ຄົນມາແຕ່ກຸງເທບ ຝົນຕົກຟ້າຮ້ອງບຶມໆ ຄົນໄທບ້ານນີ້ແລ່ນໜີເບິດ ຄິດເອົາເວີຍ ຕະເລໂຕນຄືຫຍັງເດ້ເນາະ ແມ່ນບໍ່? ພໍຕາແລ້ວໜີ ໜີບຶ້ມໄປ ບໍ່ໄດ້ທຳມະເດ້ ແຕ່ວ່າໄດ້ຫາວິທີວ່າ ມື້ນີ້ຊິເວົ້າຈັ່ງໃດ ແລ້ວກູຊິເອົາໄປຈັບຜິດ ເປັນຊັ້ນເດ້ເຂົາເຈົ້າ ບ້ານໜອງຕະໄກ້ ເປັນເບິດບ້ານ ພໍຕາເລີກປຶບ ແລ່ນບຶ້ມຂຶ້ນເມືອເລີຍ ຝົນຕົກຟ້າຮ້ອງ ອັນໄອ້ຝ້າຍມັນນັ່ງຢູ່ຜູ້ດຽວ ເຂົາມາຮອດ ຂ້ອຍກໍໜີບໍ່ໄດ້ ຂ້ອຍກໍຢູ່ໃນໂບດ ຂ້ອຍກໍຢູ່ຫຼັງໂບດ ຂ້ອຍກໍເບິ່ງຈົນວ່າມັນເຂົ້າຫ້ອງນອນຫຼັບພຸ້ນລະ ແຕ່ວ່າພວກນີ້ບໍ່ຈັກຫຍັງ ມີແຕ່ວ່າຜູ້ນັ້ນຊິມາຈັ່ງຊັ້ນ ຜູ້ນີ້ຊິມາຈັ່ງຊີ້ ມີແຕ່ຊິມາເອົາອັນວັດກູຂອງກູເນາະ ແລ້ວຍາຍເລັກ ຍາຍເລັກກໍຄືກັນ ຟ້າວໝ່ຳໄປເລີຍ ບໍ່ໄດ້ຄິດພໍ້ເລີຍວ່າ ເຂົາມາແຕ່ທາງອື່ນທາງໄກ ຈັກຊິອາໄສໃຜເນາະ. ເວົ້າມາແລ້ວກໍເປັນຈັ່ງຊີ້ແຫຼະ ຈອບແຕ່ມາເບິ່ງວ່າຊິເວົ້າເລື່ອງໃດ ຊິຄືຜູ້ນັ້ນເວົ້າບໍ່ ຄືຜູ້ນີ້ເວົ້າບໍ່ ຊິຄືພະທາດພະທານເວົ້າບໍ່ ບ້ານເມືອງພໍ່ແມ່ບໍ່ເຄີຍເຮັດ ຊິຈັບຜິດຢ່າງດຽວ ຫັ້ນວ່າຢ່າຄຳໃດ ເປັນຈັ່ງຊັ້ນລະ ຖ້າມາ ຢາກບອກ ຢາກໃຫ້ບອກເລກມັ້ງ ຢາກໃຫ້ເປົ່າຫົວໃຫ້ເຊົາໄຂ້ມັ້ງ ຄືຢາກໃຫ້ເຮັດຕາມໃຈກິເລດເຈົ້າຂອງນັ້ນນະ ເປັນຈັ່ງຊັ້ນເດ້ ບໍ່ໄດ້ຄິດວ່າຊິມາລະຫຍັງຈັກເມັດ ພໍແຕ່ເລີກບຶ້ມ ຟ້າວເມືອໄປເວົ້າເລື່ອງຂອງໃຜຂອງມັນ ໂອ້ຍ ອັນນັ້ນເວົ້າຖືກແມ່ນບໍ່ ຈັ່ງຊີ້ໆເດ້ ອັນນັ້ນເວົ້າບໍ່ຖືກ ອັນນີ້ເວົ້າບໍ່ແມ່ນນະເນາະ. ອີ່ຫຼີບໍ່ລະ? ເປັນຈັ່ງຊັ້ນລະເນາະ ມັນໄກກັນຄືຫຍັງນີ້ ຊື່ວ່າຊິຮອດມື້ໃດໄດ້ ໂອ້ຍ ກູບໍ່ທົນແລ້ວ ຫຍັງຍັງດີ ຄືວ່າໄປຢູ່ທາງອື່ນທາງໄກ ໄດ້ພະໂສດາສະກິດາຄາເປັນໝື່ນເປັນແສນແລ້ວ ກໍຍັງວ່າເດ້. ອັນນີ້ໄດ້ຄົນລົງນະລົກເປັນໝື່ນເປັນແສນ ຄົນລະເລື່ອງກັນເລີຍ. ໂອ້ຍ ກູຈົ່ມຢູ່ເດ້ ວ່າຍາຍສິນຂ້ອຍ ກູມາຢູ່ຫຍັງນີ້ເນາະ ໄປທາງອື່ນກູໄດ້ພະໂສດາບັນເລີຍ ຄັກຫຼາຍຄັກແລ້ວປານນີ້ວ່າ. ເອົາ ພໍເມືອ ຈົ່ມລະມື້ນີ້ ຈົ່ມຢາກຫົວເດ້ ບໍ່ໄດ້ຈົ່ມຄຽດຄືພວກເຈົ້າເດ້. ຈົ່ມແລ້ວກໍຢາກຫົວ ຫົວຄືຫຼັງ ກູມາຢູ່ຫຍັງນີ້ ກູກໍຢາກຫົວແທ້.